ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܚܣܝܘܬܐ ܡܪܝ ܡܢܝ ܥܡܢܘܐܝܠ، ܪܥܝܢ ܚܒܝܒܐ، ܩܫܝܫܐ ܕܗܝܐ ܡܝܩܪܐ، ܫܡܫܢܐ ܓܘܝܐ ܡܠܝܐ ܢܣܝܚܘܬܐ، ܐܒܗ̈ܬܢ ܘܐܪ̈ܚܢ، ܐܚܘܢܘ̈ܬܢ ܒܡܪܢ ܝܫܘܥ ܡܫܝܚܐ. ܒܫܝܢܐ ܝܬܘܢ ܐܬܝܐ. ܝܗܠܐ ܕܟܢܪܐ ܕܪܘܚܐ ܩܒܘܠܐ ܩܬܘܟܘܢ ܒܟܠ ܚܘܒܐ ܘܐܝܩܪܐ ܘܩܕܘܬܐ ܒܫܪܟܬܘܟܘܢ ܥܡܢ ܓܘ ܕܐܗܐ ܙܘܝܚܐ ܪܘܚܢܝܐ. ܟܠܝܬܢ ܐܕܝܘܡ ܝܘܡܐ ܓܘ ܕܐܗܐ ܥܘܡܪܐ ܩܕܝܫܐ، ܩܡ ܡܚܙܚ ܩܬܘܟܘܢ ܒܦܫܝܛܘܬܐ ܚܕ ܣܩܠܐ ܫܦܝܪܐ، ܩܕ ܗܘܚ ܩܐ ܒܪܝܢܐ ܘܐܦ ܙܐ ܩܐ ܐܒܗ̈ܬܢ ܚܕ ܬܘܣܐ ܝܠܘܦܐ ܟܫܝܪܐ، ܡܚܒܢܐ ܩܐ ܥܕܬܢ ܘܒܢܘܢ̈ܐ ܫܪܝܪ̈ܐ ܩܐ ܡܪܢ ܝܫܘܥ ܡܫܝܚܐ. ܚܩܪܐ ܫܡܗ. ܒܗܝܒܝ ܝܘܚ ܫܩܠܝܬܘܢ ܚܕ ܦܐܪܐ ܛܒܐ ܡܢ ܕܐܗܐ ܓܢܬܐ ܙܥܘܪܬܐ ܡܠܝܬܐ ܘܪ̈ܕܐ ܙܥܘܪ̈ܐ ܫܦܝܪ̈ܐ. ܡܘܚܒ̈ܢ، ܒܫܪܚ ܐܗܐ ܙܘܝܚܐ ܒܨܠܘܬܐ ܡܪܢܝܬܐ ܘܥܡ ܚܣܝܘܬܐ ܡܪܝ ܡܪܝ ܦܩܕ ܟܣܝ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܡܪ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܟܢܐ ܕܒܫܡܝܐ ܐܦ ܐܪܥܐ. ܗܒ ܠܢ ܠܚܡܐ ܣܘܢܩܢܐ ܠܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܚܢܢ ܫܒܩܢ ܠܚܝܒܝܢ، ܘܠܐ ܬܥܠܢ ܢܣܝܘܢܐ ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪܘܟܘܢ، ܒܚܝܠܐ ܕܐܠܗܐ ܗܘܐ ܚܕ ܪܡܫܐ ܒܪܝܟܐ، ܒܕܐܢܝ ܡܠܐܟ̈ܐ ܙܥܘܪ̈ܐ ܘܚܠܝ̈ܐ ܕܝܢܐ ܒܘܪܟܬܐ ܘܚܡܝܪܐ ܛܝܡܢܐ ܓܘ ܕܐܗܐ ܥܕܬܢ. ܫܩܠܚ ܒܘܪܟܬܐ ܕܡܪܢ ܒܐܘܪܚܐ ܕܐܢܝ ܡܠܐܟ̈ܐ ܕܐܡܝܪܗ ܡܠܟܐ ܕܡܠܟ̈ܐ، ܐܢ ܠܐ ܕܥܪܝܬܘܢ ܘܗܘܝܬܘܢ ܡܚ ܝܠ̈ܐ ܙܥܘܪ̈ܐ، ܠܐ ܡܨܝܬܘܢ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܒܚܝܠܐ ܕܐܠܗܐ ܗܘܝܐ ܒܘܪܟܬܐ ܩܐ ܟܠܢ ܡܘܚܒ̈ܝ. ܐܠܗܐ ܢܛܪܘܟܘܢ. ܒܫܝܢܐ ܝܬܘܢ ܐܬܝܐ، ܠܒܐ ܒܚܕܘܬܐ ܡܠܝܐ، ܫܘܟܢܘܟܘܢ ܩܬܢܝ، ܐܬܝܬܘܟܘܢ ܘܙܘܝܚܢܝ. ܗܕܝܐ ܒܬ ܗܘܚ ܥܡ ܝܗܠܐ ܕܟܢܪܐ ܕܪܘܚܐ ܒܥܘܢܝܬܐ ܕܚܘܬ ܫܡܐ ܒܫܝܢܐ، ܒܫܝܢܐ ܝܬܘܢ ܐܬܝܐ. ܚܒܪ̈ܢܘܟ ܡܪܝ ܝܢܐ ܕܗܒܐ ܛܝܡܢܐ، ܢܘܗܪܐ ܩܐ ܚܝܘܬܢ ܘܐܘܪܚܐ ܩܐ ܡܠܟܘܬܘܟ. ܗܕܝܐ ܒܬ ܗܘܚ ܥܡ ܩܪܝܬܐ ܡܢ ܟܬܒܐ ܩܕܝܫܐ، ܟܬܒܐ ܕܒܗܪܐ ܡܩܪܘܒ ܠܗ ܩܬܢ ܝܠܘܦܐ ܙܪܝܙܐ ܓܘܢܬܢ ܝܘܚܢܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܟܪܘܙܘܬܐ ܕܝܘܚܢܢ، ܩܦܠܐܘܢ ܕ6، ܡܢ ܓܪܓܐ ܕ35 ܘܗܠ ܓܪܓܐ ܕ40. ܐܡܝܪܗ ܐܠܝܗܝ ܝܫܘܥ: ܐܢܐ ܝܘܢ ܠܚܡܐ ܕܚܝ̈ܐ. ܗܘ ܕܐܬܐ ܠܟܣܠܝ ܠܐ ܟܦܢ، ܘܗܡܢ ܒܝܝ ܗܪ ܠܐ ܨܗܐ. ܐܠܐ ܐܡܝܪܝ ܠܘܟܘܢ ܕܩܡ ܚܙܝܬܘܢ ܠܝ، ܠܐ ܝܬܘܢ ܗܡܘܢܐ. ܟܠ ܕܝܗܒܠ ܠܝ ܒܒܐ ܠܟܣܠܝ ܒܬ ܐܬܐ، ܘܗܘ ܕܠܟܣܠܝ ܐܬܐ ܠܐ ܦܠܛܢܗ ܠܒܕܪ. ܣܒܒ ܨܠܐ ܠܝ ܡܢ ܫܡܝܐ، ܠܐ ܥܒܕܢ ܪܙܝܐ ܕܝܝ، ܐܠܐ ܪܙܝܐ ܕܗܘ ܫܘܕܪܢܗ. ܘܐܗܐ ܝܠܗ ܪܙܝܐ ܕܗܘ ܫܘܕܪܢܗ، ܕܟܠ ܕܝܗܒܠ ܠܗ ܐܠܝ ܠܐ ܛܠܩܢ ܡܢܗ، ܐܠܐ ܡܩܝܡܢܗ ܒܝܘܡܐ ܐܚܪܝܐ. ܣܒܒ ܐܗܐ ܝܠܗ ܪܙܝܐ ܕܒܒܐ، ܕܟܠ ܕܚܙܐ ܒܪܘܢܐ ܘܗܡܢ ܒܝܗ ܗܘܐ ܠܗ ܚܝ̈ܐ ܠܐܒܕ. ܘܐܢܐ ܒܬ ܡܩܝܡܢܗ ܒܝܘܡܐ ܐܚܪܝܐ. ܫܘܒܚܐ ܠܡܪܢ. ܒܣܝܡܐ ܪܒܐ. ܝܩܘܢܕ̈ܐ ܘܡܪ̈ܓܢܝܬܐ ܡܢ ܦܘܡܐ ܕܫܒܪ̈ܐ ܘܣܒܝ̈ܐ ܕܠܝܬ ܠܗܘܢ ܦܚܡܐ. ܗܕܝܐ ܒܬ ܗܘܚ ܥܡ ܡܬܠ̈ܐ ܡܢ ܣܦܪܐ ܕܡܬܠ̈ܐ ܡܢ ܕܝܬܩܐ ܕܥܬܝܩܬܐ، ܟܬܒܐ ܩܕܝܫܐ. ܡܩܪܘܒܐ ܝܠܗ ܩܬܢ ܫܘܫܢܐ ܣܘܪܝ ܕܟܢܪܐ ܕܪܘܚܐ. ܐܢܛܘܪ ܒܪܘܢܝ ܦܘܩܕܢ̈ܐ ܕܒܒܘܟ، ܘܠܐ ܫܒܩܬ ܢܡܘܣܐ ܕܝܡܘܟ. ܣܒܒ ܐܟܠܝܠܐ ܕܫܦܩܬ ܝܢܐ ܠܪܫܘܟ، ܘܬܒܘܩܐ ܠܟܬܠܘܟ. ܒܪܘܢܝ، ܫܦܩܬ ܘܣܪܣܬܘܬܐ ܠܐ ܫܒܩܝ ܠܘܟ. ܢܛܘܪܘܢ ܥܠ ܕܠܘܟ، ܬܒܠܘܢ ܥܠ ܠܘܚܐ ܕܠܒܘܟ، ܘܡܫܟܚܬ ܪ̈ܚܡܐ ܘܦܪܡܝܬܐ ܨܦܝܝ ܒܥܝ ܥܝܢܐ ܕܐܠܗܐ ܘܒܪܢܫܐ. ܒܪܘܢܝ، ܣܒܘܪ ܒܡܪܝܐ ܒܟܠܗ ܠܒܘܟ ܘܦܪܡܝܬܘܟ ܠܐ ܣܢܕܬ. ܙܕܘܥܬܐ ܕܡܪܝܐ ܟܐ ܣܢܝܐ ܒܝܫܬܐ، ܫܘܒܗܪܐ ܘܪܡܘܬܐ ܘܐܘܪܚܐ ܕܒܝܫܬܐ، ܘܦܘܡܐ ܕܦܠܡܐ ܟܐ ܣܢܝܐ. ܗܠ ܒܪܘܢܝ ܠܒܘܟ ܐܠܝ، ܥܝܢܘܟ ܒܐܘܪ̈ܚܬܝ ܒܣܡܐ ܠܗܘܢ. ܙܕܝܩܘܬܐ ܟܐ ܡܪܡܐ ܛܝܒܐ. ܡܚܒܢ̈ܐ ܕܡܪܕܘܬܐ ܟܐ ܡܚܒܝ ܥܐܕܬܐ. ܚܘܣܐ ܕܡܪܝܐ ܪܫܐ ܕܐܢܫܐ ܝܠܗ. ܗܝܡܢܘܬܐ ܝܠܗ ܒܦܘܠܚܢܐ. ܗܝܡܢܘܬܐ ܝܠܗ ܒܥܒܕܐ ܡܝܬܪܢܐ. ܗܝܡܢܘܬܐ ܝܠܗ ܡܟܝܟܘܬܐ ܒܫܪܪܐ. ܗܕܝܐ ܒܬ ܗܘܚ ܥܡ ܡܠܦܢܬܢ ܚܒܝܒܬܐ ܣܡܝܪܐ ܥܒܕܝܫܘܥ، ܚܡܡ ܠܗ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܚܣܝܘܬܗ ܡܪܝ ܡܪܝ ܥܡܢܘܐܝܠ، ܡܠܦܢܐ ܛܒܐ، ܩܫܝܫ̈ܐ ܙܗܝ̈ܐ ܘܚܒܝܒ̈ܐ، ܫܡܫܢ̈ܐ ܓܘܝ̈ܐ ܡܠܝ̈ܐ ܗܝܡܢܘܬܐ، ܐܒܗ̈ܬܢ ܘܐܪ̈ܚܢ، ܐܚܘܢܘ̈ܬܝ ܒܡܪܢ ܝܫܘܥ ܡܫܝܚܐ. ܡܪܢ ܐܡܝܪܗ: ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܝ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܐܠܗܐ. ܟܢܪܐ ܕܪܘܚܐ، ܐܢܐ ܘܪ̈ܕܐ ܫܦܝܪ̈ܐ ܕܓܢܬܐ ܕܐܗܐ ܥܕܬܐ، ܟܠܝܐ ܝܢܐ ܐܕܝܘܡ ܝܘܡܐ ܥܠ ܕܐܗܐ ܒܝܡܐ، ܒܙܡܪܐ ܒܠܫܢܢ ܒܣܝܡܐ، ܠܫܢܐ ܕܝܡܐ ܘܐܒܗ̈ܬܢ. ܒܚܕܘܬܐ ܪܒܐ ܓܘܪܬܐ ܣܩܘܠܐ ܝܢܐ ܐܗܐ ܪܡܫܐ، ܒܦܘܠܚܢܝܗܝ ܦܫܝܛܐ ܘܫܦܝܪܐ، ܕܫܩܠܚ ܚܕ ܛܥܘܢܬܐ ܘܩܛܦܚ ܚܕ ܡܪܓܢܝܬܐ ܛܝܡܢܬܐ ܡܢܝܗܝ. ܟܢܪܐ ܕܪܘܚܐ ܝܗܠܐ ܕܡܙܡܪ̈ܢܐ ܕܝܠ̈ܐ ܘܒܢܬ̈ܐ ܙܥܘܪ̈ܐ، ܫܘܬܐܣ ܠܗ ܒܝܪܚܐ ܕ1 ܫܢܬܐ 2016، ܒܦܣܣܐ ܕܚܣܝܘܬܗ ܡܪܝ ܡܪܝ ܥܡܢܘܐܝܠ ܐܦܣܩܘܦܐ ܟܫܝܪܐ. ܘܚܘܪܙܢܐ ܕܝܘܠܦܢܝܗܝ ܚܒܝܫܐ ܝܠܗ ܩܪܝܢܐ ܕܠܫܢܐ ܐܪܡܝܐ، ܠܫܢܐ ܕܝܡܐ، ܘܛܟܣܐ ܕܪܙܐ ܩܕܝܫܐ، ܐܘܦ ܙܐ ܥܘܢܝܬ̈ܐ ܘܣܘܓܝܬ̈ܐ ܫܒܘܚܐ ܩܐ ܡܠܟܐ ܕܡܠܟ̈ܐ. ܐܗܐ ܝܗܠܐ ܐܘܦ ܦܝܫ ܠܗ ܫܘܪܟܐ ܓܘ ܪܙܐ ܩܕܝܫܐ ܡܢ ܣܝܩܘܡܐ ܕ11 ܒ12 2016، ܝܥܢܝ ܐܢܐ ܬܡܢܝܐ ܝܪ̈ܚܐ ܫܘܪܐ ܠܗܘܢ ܒܟܠܝܐ ܓܘ ܪܙܐ. ܐܘܦ ܐܝܬ ܠܗܘܢ ܚܕ ܟܬܒܐ ܪܘܫܡܝܐ ܡܢ ܥܕܬܐ ܕܩܪܝ ܒܝܗ ܓܘ ܪܙܐ، ܕܚܒܝܫܐ ܝܠܗ ܛܟܣܐ ܕܥܕܬܢ ܩܕܝܫܬܐ. ܗܘ ܡܢܕܝ ܕܒܘܫ ܛܝܡܢܐ ܝܠܗ ܕܩܒܠܚ ܐܢܐ ܙܥܘܪ̈ܐ ܒܝܠܢ ܘܗܝܪܚ ܩܬܝܗܝ ܕܓܪܘܣܝ ܒܪܘܚܐ ܘܝܘܠܦܢܐ، ܣܒܒ ܐܢܐ ܝܢܐ ܕܥܬܝܕ ܕܐܗܐ ܥܕܬܐ، ܕܥܬܝܕ ܕܝܠܗ ܪܒܐ ܩܘܪܒܐ ܕܚܙܚ ܠܗܘܢ ܚܕ ܥܠܝܡܐ ܘܥܠܝܡܬܐ ܕܡܨܝ ܦܠܚܝ ܓܘ ܓܓܠܐ ܕܥܕܬܐ ܘܩܘܪܒܐ ܡܢ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܚܕܘܬܝ ܝܠܗ ܪܒܐ ܓܘܪܬܐ ܕܡܨܝ ܠܗܘܢ ܐܢܐ ܝܠ̈ܐ ܙܥܘܪ̈ܐ ܘܒܢܬ̈ܐ ܕܙܡܪܝ ܒܠܫܢܢ، ܐܘܦ ܐܢ ܝܠܗ ܦܝܫܐ ܥܣܩܐ ܐܠܝܗܝ ܒܪܬܡܬܐ. ܘܚܕܘܬܐ ܕܝܝ ܕܝܠܗ ܒܘܫ ܓܘܪܬܐ ܕܝܢܐ ܓܘ ܚܦܩܬ ܕܡܪܢ ܝܫܘܥ ܡܫܝܚܐ ܓܘ ܒܝܬܗ ܩܕܝܫܐ، ܒܙܡܪܐ ܩܐ ܫܡܗ ܚܠܝܐ. ܓܪܓ ܟܠ ܒܒܐ ܘܝܡܐ ܗܘ ܡܢܕܝ ܩܕܡܝܐ ܕܬܚܡܢܝ ܒܝܗ ܩܐ ܒܢܘܢܝܗܝ ܕܡܩܪܒܝ ܠܗܘܢ ܡܢ ܡܪܢ ܘܡܢ ܥܕܬܐ، ܣܒܒ ܗܘ ܝܠܗ ܚܡܝܢܝܗܝ ܗܠ ܐܒܕ ܙܒܢܐ، ܘܓܘ ܒܝܬܗ ܒܬ ܝܠܦܝ ܘܡܚܒܝ ܕܗܘܝ ܩܘܪܒܐ ܡܢܗ. ܐܝܬ ܠܝ ܩܘܒܠܛܝܒܘܬܐ ܩܐ ܚܣܝܘܬܗ ܡܪܝ ܡܪܝ ܕܝܗܒܠ ܠܗ ܦܣܣܐ ܕܐܗܐ ܙܘܝܚܐ ܪܘܚܢܝܐ ܦܐܫ ܥܒܝܕܐ، ܘܩܘܒܠܛܝܒܘܬܐ ܩܐ ܐܒܗ̈ܐ ܕܝܠܘܦ̈ܐ ܕܐܗܐ ܝܗܠܐ، ܕܗܘܝܐ ܝܢܐ ܠܡܬܚܐ ܕܫܢܬܐ ܘܫܒܥܐ ܝܪ̈ܚܐ ܗܝܪܢܐ ܘܣܢܕܢܐ، ܘܐܝܩܪܝ ܘܫܟܪܬܝ ܕܟܠ ܚܕ ܫܘܪܟ ܠܗ ܘܗܘܝܪܗ ܩܬܢ، ܩܕ ܐܕܝܘܡ ܝܘܡܐ ܕܟܠܚ ܓܘ ܕܐܗܐ ܒܝܬܐ ܩܕܝܫܐ ܕܡܩܪܒܚ ܩܬܘܟܘܢ ܚܘܪܙܢ. ܘܩܘܒܠܛܝܒܘܬܐ ܕܠܝܬ ܠܗ ܩܝܣ ܩܐ ܒܪܝܢܢ ܕܚܘܡܝ ܠܗ ܐܗܐ ܝܗܠܐ ܘܩܡ ܗܝܪܢ ܘܩܡ ܡܡܛܝ ܠܢ ܠܕܐܗܐ ܝܘܡܐ. ܥܡ ܚܘܒܝ ܘܐܝܩܪܝ. ܐܣܝ ܡܪܝ ܡܪܘܬܐ ܘܟܠܝܗܝ ܒܢܝܢ̈ܐ ܕܥܕܬܐ، ܒܝܘܠܦܢܐ ܘܢܣܝܚܘܬܐ ܚܘܡܝ ܠܗܘܢ ܗܝܝܘܬܐ. ܗܕܝܐ ܒܬ ܗܘܚ ܥܡ ܥܘܢܝܬܐ ܝܠܘܦ̈ܐ ܘܚ ܟܫܝܪ̈ܐ، ܡܩܪܒܐ ܠܗ ܩܬܢ ܝܠܘܦܬܐ ܟܫܝܪܬܐ ܫܝܢܐ ܗܝܠܘ، ܥܡ ܝܗܠܐ ܕܟܢܪܐ ܕܪܘܚܐ. ܝܠܘܦ̈ܐ ܘܚ ܟܫܝܪ̈ܐ، ܝܘܠܦܢܐ ܦܝܫ ܠܢ ܗܝܪ̈ܐ. ܫܝܢܐ ܘܫܠܡܐ ܓܘ ܠܒܢ ܕܪܝ ܠܗ. ܟܢܪܐ ܕܪܘܚܐ ܡܚܒܝ ܕܡܩܪܒܝ ܩܬܘܟܘܢ ܚܕܐ ܨܘܪܬܐ ܦܫܝܛܬܐ ܠܚܝܘܬܐ ܕܡܪܢ ܝܫܘܥ ܡܫܝܚܐ ܥܠ ܒܝܡܐ ܬܚܘܬ ܫܡܐ ܒܗܪܐ ܕܥܠܡܐ. ܩܕ ܝܬܘܢ ܓܫܘܩܐ ܒܝܕ ܕܐܢܝ ܓܒܪ̈ܐ، ܘܒܚܫܒܐ ܝܘܢ ܝܬܘܢ ܒܠܕ ܒܝܗܝ. ܗܐ، ܚܫܒܬܘܟܘܢ ܝܠܗ ܫܪܪܐ. ܐܢܝ ܝܢܐ ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ. 11 ܝܢܐ ܗܕܝܐ ܘ12، ܝܗܘܕܐ ܕܙܘܒܢ ܠܗ ܡܪܢ. ܒܠܟܐ ܕܒܚܫܒܐ ܝܬܘܢ ܝܠܗ ܐܢܝ ܬܠܡܝ̈ܕܐ، ܘܐܢܐ ܝܘܢ ܣܙܓܘܪܐ ܥܡܘܟܘܢ. ܐܢ ܬܒ ܠܗܘܢ ܥܡ ܡܪܢ ܝܫܘܥ ܡܫܝܚܐ ܠܚܕ ܣܦܪܐ، ܫܡܥ ܠܗܘܢ ܠܝܘܠܦܢܐ ܕܝܗ. ܐܝܢܐ ܐܢܐ ܐܝܬ ܠܝ ܚܒܪܐ ܩܬܘܟܘܢ. ܠܐ ܝܢܐ ܐܝܟ ܕܝܗܘܐ ܬܠܡܝ̈ܕܐ ܕܩܪܐ ܠܘܟܘܢ ܒܣ ܡܢ ܓܘ ܟܬܒܐ ܩܕܝܫܐ. ܗܕܝܐ ܒܪܝܬܐ ܚܕܬܐ ܝܠܗ. ܚܝܘܬܝܗܝ ܦܝܫܠܗ ܫܘܚܠܦܬܐ، ܚܝܘܬܝܗܝ ܦܝܫܠܗ ܡܒܘܗܪܢܬܐ، ܣܒܒ ܕܝܠܗܘܢ ܩܐ ܒܗܪܐ ܕܥܠܡܐ. ܘܡܪܝܐ ܐܠܗܐ ܒܥܐ ܩܕ ܒܗܪܐ ܕܥܠܡܐ ܕܟܠ ܚܕ ܡܢܘܟܘܢ. ܩܒܠܝܬܘܢ ܩܐ ܕܐܗܐ ܒܗܪܐ؟ ܒܚܠܬܐ ܒܬ ܡܕ ܐܢܐ ܝܘܢ ܝܘܚܢܢ، ܐܘܦ ܙܐ ܦܝܫܠܝ ܩܪܝܐ ܝܘܚܢܢ ܣܘܓܘܠ. ܐܢܐ ܝܘܢ ܚܕ ܡܢ 12 ܬܠܡܝ̈ܕܐ، ܗܕܟܐ ܕܝܠܝ ܩܐ ܒܗܪܐ ܕܥܠܡܐ. ܟܕ ܗܘܐ ܠܗ ܝܘܡܐ، ܓܘܒܝ ܠܗ 12 ܬܠܡܝ̈ܕܗ، ܓܘܒܝ ܠܗ ܡܢܗ ܐܢܝ ܕܩܪܝܐ ܠܗ ܫܠܝܚ̈ܐ. ܫܡܥܘܢ ܩܪܐ ܠܗ ܐܠܗ ܐܘܦ ܟܐܦܐ. ܐܢܕܪܐܘܣ ܐܚܘܢܗ. ܝܥܩܘܒ. ܘܝܘܚܢܢ. ܘܦܝܠܝܦܘܣ. ܘܒܪܬܘܠܡܝ. ܘܡܬܝ. ܘܬܐܘܡܐ. ܘܝܥܩܘܒ ܒܪܘܢܐ ܕܚܠܦܝ. ܘܫܡܥܘܢ ܩܢܥܢܝܐ. ܘܝܗܘܕܐ ܒܪܘܢܐ ܕܝܥܩܘܒ. ܘܝܗܘܕܐ ܣܟܪܝܘܛܐ ܗܘ ܕܣܘܦܝ ܠܗ ܐܠܗ. ܒܪܫܝܬ ܡܠܬܐ ܝܗܘܐ، ܘܗܘ ܡܠܬܐ ܠܟܣ ܐܠܗܐ ܗܘܐ، ܘܐܠܗܐ ܗܘܐ ܗܘ ܡܠܬܐ. ܐܗܐ ܒܪܫܝܬ ܠܟܣ ܐܠܗܐ ܗܘܐ. ܟܠ ܡܢܕܝ ܒܐܝܕܗ ܗܘܐ ܠܗ، ܘܒܕܝܗ ܐܘܦ ܠܐ ܚܕ ܡܢܕܝ ܗܘܐ ܠܗ ܗܘ ܕܗܘܐ ܠܗ. ܒܝܗ ܚܝ̈ܐ ܗܘܐ، ܘܚܝ̈ܐ ܒܗܪܐ ܕܒܢܝ̈ܢܫܐ ܗܘܐ. ܘܒܗܪܐ ܒܚܘܝܐ ܟܐ ܒܗܪܢ، ܘܚܘܝܐ ܠܐ ܡܛܐ ܠܗ. ܐܝܬ ܗܘܐ ܚܕ ܐܢܫܐ ܫܘܕܪܐ ܡܢ ܐܠܗܐ، ܫܡܗ ܝܘܚܢܢ. ܐܗܐ ܐܬܐ ܠܗ ܕܝܗܒܠ ܣܗܕܘܬܐ ܥܠ ܕܗܘ ܒܗܪܐ، ܕܟܠ ܐܢܫܐ ܗܡܢ ܒܝܗ. ܐܗܐ ܝܗܘܐ ܣܗܕܘܬܐ ܕܝܘܚܢܢ، ܐܝܡܢ ܕܝܗܘܕܝ̈ܐ ܡܢ ܐܘܪܫܠܡ ܫܘܕܪܗܘܢ ܟܣܠܗ ܟܗܢ̈ܐ ܠܘܝ̈ܐ ܕܒܩܪܝ ܗܘܘ ܠܗ: ܐܢܬ ܡܢܝ ܝܘܬ؟ ܐܢܐ ܠܐ ܝܘܢ ܡܫܝܚܐ. ܒܣ ܡܢܝ ܝܘܬ؟ ܐܠܝܐ ܝܘܬ؟ ܠܐ، ܠܐ ܝܘܢ. ܗܘ ܢܒܝܐ ܝܘܬ؟ ܠܐ. ܡܢܝ ܝܘܬ؟ ܡܘܠ ܐܠܢ ܓܘܘܒ، ܓܘܘܒ، ܠܐ ܫܘܕܪܢ ܐܠܢ. ܡܘܕܝ ܒܐܡܪܐ ܝܘܬ ܒܘܬ ܓܢܘܟ؟ ܐܢܐ ܩܠܐ ܒܩܠܝܐ ܓܘ ܒܪܝܐ، ܗܕܪܘܢ ܠܐܘܪܚܐ ܕܡܪܝܐ. ܒܣ ܩܡܘܕܝ ܡܥܡܘܕܐ ܝܘܬ ܐܢ ܠܐ ܝܘܬ ܡܫܝܚܐ ܘܠܐ ܝܘܬ ܐܠܝܐ ܘܗܘ ܢܒܝܐ؟ ܐܢܐ ܡܥܡܘܕܐ ܝܘܢ ܒܝܬ ܡܝ̈ܐ، ܐܝܢܐ ܐܝܬ ܟܠܝܐ ܓܘܘܟܘܢ ܚܕ ܐܚܬܘܢ ܠܐ ܝܬܘܢ ܒܝܕܥܝܐ ܐܠܗ. ܐܗܐ ܝܠܗ ܒܐܬܝܐ ܡܢ ܒܬܪܝ، ܘܐܢܐ ܠܐ ܚܫܚܢ ܫܪܬ ܣܡܛܐ ܕܙܘܠܗ. ܠܗ ܪܘܚܐ ܕܩܘܕܫܐ ܥܠ ܝܫܘܥ ܒܕܡܘܬܐ ܕܝܘܢܐ ܘܬܒ ܠܗ ܥܠܗ. ܘܩܠܐ ܡܢ ܫܡܝܐ ܐܡܝܪܗ: ܐܢܬ ܝܘܬ ܒܪܘܢܝ ܡܘܚܒܐ، ܒܝܘܟ ܒܣܡ ܠܗ ܠܝ. ܗܐ ܕܐܠܗܐ ܚܫܚ ܠܚܪܬܐ ܕܥܠܡܐ، ܚܙܐ ܠܝ ܪܘܚܐ ܒܨܠܝܐ ܡܢ ܫܡܝܐ، ܘܐܟܠ ܠܗ ܫܘܝܐ ܥܠܗ، ܘܠܐ ܝܕܥ ܠܝ ܐܠܗ ܗܕܟܐ ܕܝܠܗ ܡܥܡܕܢ ܒܡܝ̈ܐ، ܐܡܝܪܗ ܐܠܝ: ܐܝܡܢ ܚܙܝܬ ܪܘܚܐ ܒܨܠܝܐ ܘܒܫܪܝܐ ܥܠܗ، ܐܗܐ ܝܠܗ ܡܥܡܕ ܒܪܘܚܐ ܕܩܘܕܫܐ. ܘܐܢܐ ܚܙܐ ܠܝ ܒܝܗ ܣܗܕܘܬܐ ܕܐܗܐ ܝܠܗ ܒܪܘܢܐ ܕܐܠܗܐ. ܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܢ ܡܥܡܘܕܝܬܐ، ܩܕ ܗܘܚ ܦܝܫܐ ܩܪܝܐ ܡܫܝܚܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܫܟܠܢ ܗܘܚ ܐܝܟ ܝܘܚܢܢ ܡܥܡܕܢܐ، ܒܢܘܢ̈ܐ ܕܒܗܪܐ، ܘܡܟܪܙܚ ܒܡܪܢ ܝܫܘܥ ܡܫܝܚܐ ܩܐ ܕܐܢܝ ܕܝܢܐ ܛܥܘܝܐ ܒܬܪܗ. ܘܡܢ ܒܬܪ ܬܠܬܐ ܝܘܡܢ̈ܐ ܗܘܐ ܠܗ ܚܠܘܠܐ ܓܘ ܩܬܢܐ ܕܓܠܝܠܐ. ܝܡܐ ܕܡܪܢ ܝܫܘܥ ܡܫܝܚܐ ܬܡܐ ܝܗܘܐ، ܐܘܦ ܝܫܘܥ ܘܬܠܡܝ̈ܕܗ ܦܝܫܐ ܝܗܘܘ ܠܟܝܕܐ ܠܚܠܘܠܐ. ܐܝܡܢ ܕܦܪܩ ܠܗ ܚܡܪܐ، ܠܝܬ ܠܗܘܢ ܚܡܪܐ. ܡܐ ܠܟܝ ܡܢܝ ܒܟܬܐ؟ ܗܫ ܠܐ ܝܠܗ ܐܬܝܐ ܣܥܬܝ. ܥܒܘܕܘܢ ܟܠ ܡܢܕܝ ܕܐܡܪ ܐܠܘܟܘܢ. ܡܠܝܡܘܢ ܠܗܘܢ ܐܢܐ ܚܘܕ̈ܐ ܡܝ̈ܐ. ܐܕܝܐ ܕܪܝܡܘܢ ܘܗܠ ܐܬܓܘܪܐ ܕܡܫܬܘܬܐ. ܟܠ ܐܢܫܐ ܟܐ ܡܚܕܪ ܚܡܪܐ ܨܦܝܝ ܩܕܡܝܬܐ، ܡܘܢܕܪܝ ܠܗܘܢ ܐܢܫ̈ܐ ܟܐ ܡܚܕܪ ܚܡܪܐ ܠܐ ܨܦܝܝ. ܫܒܝܩ ܠܗ ܚܡܪܐ ܨܦܝܝ ܗܠ ܐܕܝܐ. ܚܙܐ ܠܢ ܘܝܠܦ ܠܢ ܡܢ ܡܪܢ ܝܫܘܥ ܡܫܝܚܐ، ܐܠܗܐ ܒܓܢܗ، ܩܕ ܝܡܗ ܩܕܝܫܬܐ ܡܪܬܝ ܡܪܝܡ ܒܬܘܠܬܐ ܐܡܝܪܗ: ܠܝܬ ܠܗܘܢ ܚܡܪܐ. ܠܝܬ ܠܗܘܢ ܚܡܪܐ. ܘܐܝܟ ܕܛܠܒ ܠܗ، ܫܘܚܠܦ ܠܗ ܡܝ̈ܐ ܠܚܡܪܐ. ܫܟܠܢ ܥܒܕܚ ܦܘܩܕܢܐ ܕܡܪܝܐ ܐܡܝܪܗ: ܡܝܩܪ ܒܒܘܟ ܘܝܡܘܟ. ܐܝܬ ܗܘܐ ܚܕ ܐܢܫܐ ܡܢ ܦܪ̈ܝܫܐ، ܫܡܗ ܢܝܩܕܝܡܘܣ، ܓܘܪܐ ܕܝܗܘܕܝ̈ܐ. ܐܗܐ ܐܬܐ ܠܗ ܠܟܣ ܝܫܘܥ ܒܠܝܠܐ ܘܐܡܝܪܗ ܐܠܗ: ܪܒܝ، ܒܝܕܥܝܐ ܝܘܚ ܕܡܢ ܐܠܗܐ ܐܬܝܐ ܝܘܬ ܡܠܦܢܐ، ܣܒܒ ܐܘܦ ܚܕ ܐܢܫܐ ܠܐ ܡܨܐ ܥܒܕ ܐܢܐ ܢܝܫܢܩ̈ܐ ܕܐܢܬ ܒܥܒܕܐ ܝܘܬ، ܐܢ ܐܠܗܐ ܠܐ ܗܘܐ ܡܢܗ. ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܝܪܝܐ ܓܗܐ ܕܬܪܝ، ܠܐ ܡܨܐ ܚܙܐ ܡܠܟܘܬܐ ܕܐܠܗܐ. ܕܐܟܝ ܡܨܐ ܓܗܐ ܬܪܬܝ ܥܒܪ ܓܘ ܟܣܐ ܕܝܡܗ ܘܦܐܫ ܝܠܝܕܐ؟ ܛܪܘܨܐ ܛܪܘܨܐ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܝܠܝܕܐ ܡܢ ܡܝ̈ܐ ܘܪܘܚܐ، ܠܐ ܡܨܐ ܥܒܪ ܠܡܠܟܘܬܐ ܕܐܠܗܐ. ܝܠܝܕܐ ܡܢ ܒܣܪܐ ܒܣܪܐ ܝܠܗ، ܘܗܘ ܝܠܝܕܐ ܡܢ ܪܘܚܐ ܪܘܚܐ ܝܠܗ. ܕܐܟܝ ܡܨܐ ܐܢܐ ܗܘܐ؟ ܐܢܬ ܝܘܬ ܡܠܦܢܐ ܕܝܣܪܝܠ ܘܠܐ ܝܘܬ ܒܝܕܥܝܐ ܕܐܢܐ؟ ܐܢ ܡܢ ܓܢܐ ܐܪܥܢܝܐ ܐܡܝܪܐ ܐܠܘܟܘܢ ܘܠܐ ܝܬܘܢ ܗܡܘܢܐ، ܕܐܟܝ ܒܬ ܗܡܢܝܬܘܢ ܐܢ ܐܡܪܢ ܐܠܘܟܘܢ ܡܢ ܓܢܐ ܫܡܝܢܝܐ؟ ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܝܗܒ ܠܗ ܒܪܘܢܗ ܝܚܝܕܝܐ، ܟܠ ܡܢ ܗܡܢ ܒܝܗ ܠܐ ܛܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܒܪܝܬܐ ܒܡܥܡܘܕܝܬܐ ܩܕܝܫܬܐ ܝܠܗ ܫܘܪܝܐ ܕܚܝܘܬܐ، ܩܕ ܦܝܫܚ ܒܪܝܐ ܒܪܝܬܐ ܚܕܬܐ، ܒܪܝܬܐ ܕܚܝܘܬܐ. ܘܓܪܓ ܩܒܠܚ ܡܪܢ ܝܫܘܥ ܡܫܝܚܐ، ܦܪܘܩܐ ܡܗܕܝܢܐ ܩܐ ܚܝܘܬܢ. ܘܓܪܓ ܗܡܫܐ ܬܟܪܚ ܩܐ ܡܪܐ ܕܡܪ̈ܘܬܐ، ܐܠܗܐ ܓܘܪܐ ܝܗܒܠܗ ܒܪܘܢܗ ܝܚܝܕܝܐ ܕܒܚܐ ܩܐ ܕܝܢ، ܟܠ ܕܡܗܡܢ ܒܝܗ ܠܐ ܛܠܩ، ܐܝܢܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܝܬ ܗܘܐ ܚܕ ܐܢܫܐ ܡܪܥܐ ܫܡܗ ܠܥܙܪ، ܡܢ ܒܝܬ ܥܢܝܐ، ܡܬܐ ܕܡܪܝܡ ܘܚܬܗ ܡܪܬܐ. ܐܗܐ ܡܪܝܡ ܝܗܘܐ ܗܝ ܕܡܫܚ ܠܗ ܐܩܠܬ̈ܐ ܕܡܪܢ ܒܒܣܡܐ ܘܡܫܝܐ ܠܗ ܒܟܘܣܗ. ܠܥܙܪ ܡܪܥܐ ܐܚܘܢܗ ܗܘܐ. ܐܢܝ ܚܬܘ̈ܬܐ ܫܘܕܪܗܘܢ ܚܒܪܐ ܠܟܣ ܡܪܢ ܒܐܡܪܐ: ܡܪܢ، ܗܘ ܕܟܐ ܡܚܒܬ ܠܗ ܡܪܥܐ ܝܠܗ. ܐܗܐ ܡܪܥܐ ܠܐ ܝܠܗ ܡܪܥܐ ܕܡܘܬܐ، ܐܝܢܐ ܩܐ ܫܘܒܚܐ ܕܐܠܗܐ. ܩܘܡܘܢ ܡܢܕܪܫ ܐܙܠܚ ܠܝܗܘܕ. ܪܒܝ، ܡܢ ܩܕܡ ܐܕܝܐ ܝܗܘܕܝ̈ܐ ܒܥܝ ܪܓܡܝ ܗܘܘ ܠܘܟ، ܒܬ ܡܢܕܪܫ ܐܙܠܬ ܬܡܐ؟ ܗܠ ܠܝܬ 12 ܣܥܬ ܓܘ ܚܕ ܝܘܡܐ؟ ܐܢ ܐܢܫܐ ܚܕܪ ܒܝܘܡܐ ܠܐ ܬܪܟܐ، ܣܒܒ ܟܐ ܚܙܐ ܒܗܪܐ ܕܐܗܐ ܕܘܢܝܐ. ܐܝܢܐ ܐܢ ܚܕܪ ܒܠܝܠܐ ܒܬ ܬܪܟܐ، ܣܒܒ ܠܝܬ ܒܗܪܐ ܒܝܗ. ܠܥܙܪ ܡܘܚܒܢ ܕܡܝܟܐ ܝܠܗ، ܐܝܢܐ ܒܐܙܠܐ ܝܘܢ ܕܡܪܥܫܢܗ. ܡܪܢ، ܐܢ ܗܘ ܕܡܝܟܐ ܝܠܗ، ܗܘ ܒܘܫ ܨܦܝܝ. ܠܥܙܪ ܡܝܬܐ ܝܠܗ، ܘܐܢܐ ܒܝܕܥܝܐ ܝܘܢ ܠܐ ܝܘܢ ܗܘ ܬܡܐ ܩܕ ܐܚܬܘܢ ܗܡܢܝܬܘܢ. ܐܝܢܐ ܩܘܡܘܢ ܐܙܠܚ ܟܣܠܗ. ܐܝܡܢ ܕܐܬܐ ܠܗ ܡܪܢ ܝܫܘܥ ܒܝܬ ܥܢܝܐ، ܡܘܬܝܚ ܠܗ ܠܥܙܪ ܗܝܘܐ ܓܘ ܩܒܪܐ ܐܪܒܥܐ ܝܘܡܢ̈ܐ. ܒܝܬ ܥܢܝܐ ܡܐܟ 2 ܡܝܠ̈ܐ ܝܠܗ ܪܚܩܐ ܡܢ ܐܘܪܫܠܡ. ܘܪܒܐ ܝܗܘܕܝ̈ܐ ܐܬܝ ܗܘܘ ܟܣ ܡܪܬܐ ܡܪܝܡ، ܘܗܘܝ ܗܘܘ ܠܒܐ ܒܝܬ ܐܚܘܢܝܗܝ. ܐܝܡܢ ܫܡܥ ܠܗ ܡܪܬܐ ܡܪܢ ܝܫܘܥ ܦܠܛ ܠܗ ܠܐܘܪܚܐ، ܐܝܢܐ ܡܪܝܡ ܬܝܒܬܐ ܝܗܘܐ ܓܘ ܒܝܬܐ. ܡܪܝ، ܐܢ ܗܘܝܬ ܗܘܐ ܠܐܟܐ، ܠܐ ܡܝܬ ܗܘܐ ܐܚܘܢܝ. ܘܐܢ ܐܦ ܗܕܝܐ ܒܝܕܥܝܐ ܝܘܢ ܟܠ ܡܢܕܝ ܒܛܠܒܬ ܡܢ ܐܠܗܐ ܒܬ ܝܗܒܠ ܠܘܟ. ܒܬ ܩܐܡ ܐܚܘܢܟܝ. ܒܝܕܥܝܐ ܝܘܢ ܩܐܡ ܒܝܘܡܐ ܕܩܡܬܐ، ܒܝܘܡܐ ܕܐܚܪܝܐ. ܐܢܐ ܝܘܢ ܢܘܚܡܐ ܘܚܝ̈ܐ، ܘܟܠ ܡܢ ܚܝܐ ܘܗܡܢ ܒܝ ܠܐ ܡܝܬ ܠܥܠܡ. ܗܡܘܢܐ ܝܘܬ ܒܐܗܐ؟ ܗܐ ܡܪܝ، ܗܡܘܢܐ ܝܘܢ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ، ܗܘ ܕܐܬܐ ܠܕܘܢܝܐ. ܡܢ ܒܬܪ ܕܐܡܝܪܗ ܐܗܐ، ܙܝܠ ܠܗ ܘܩܪܐ ܠܗ ܠܡܪܝܡ ܚܬܗ ܒܛܫܘܐ. ܡܪܝ، ܐܢ ܗܘܝܬ ܗܘܐ ܠܐܟܐ ܠܐ ܡܝܬ ܗܘܐ ܐܚܘܢܝ. ܐܝܟܐ ܡܘܬܒ ܠܘܟܘܢ ܐܠܗ؟ ܡܪܢ، ܬܥܠ ܚܙܝ. ܚܙܝܡܘܢ ܟܡܐ ܡܚܒ ܗܘܐ ܠܗ. ܠܐ ܡܨܝ ܐܗܐ ܕܦܬܚ ܠܝ ܥܝܢܝ ܕܣܡܝܐ ܥܒܕ، ܐܘܦ ܐܗܐ ܕܠܐ ܡܝܬ. ܫܩܘܠܘܢ ܠܗ ܟܐܦܐ. ܡܪܢ، ܗܕܝܐ ܚܡܝܩܐ ܝܠܗ، ܣܒܒ ܐܪܒܥܐ ܝܘܡܢ̈ܐ ܓܘ ܩܒܪܐ ܝܠܗ. ܠܐ ܐܡܝܪܝ ܐܠܟܝ ܐܢ ܗܡܢܬ ܒܬ ܚܙܝܬ ܫܘܒܚܐ ܕܐܠܗܐ؟ ܝܐ ܒܒܐ، ܫܟܘܪܘܟ ܝܘܢ، ܫܡܥ ܠܘܟ ܐܠܝ. ܐܢܐ ܟܐ ܝܕܥܢ ܟܠ ܥܕܢܐ ܟܐ ܫܡܥܬ ܐܠܝ. ܐܝܢܐ ܒܘܬ ܐܗܐ ܟܢܫܐ ܟܠܐ ܠܗ ܠܐܟܐ، ܐܡܝܪܝ ܐܢܐ ܗܡܙܡܢ̈ܐ ܕܗܡܢܝ ܕܐܢܬ ܫܘܕܪܘܟ ܐܠܝ. ܠܥܙܪ، ܬܐ ܦܠܘܛ. ܩܡ ܠܐ ܝܠܗ ܐܙܠܐ ܡܢ ܩܒܪܐ. ܡܪܢ ܐܡܝܪܗ: ܛܠܘܒܘܢ ܘܒܬ ܦܐܫ ܝܗܒܐ ܐܠܘܟܘܢ، ܬܝܡܘܢ ܘܒܬ ܡܫܟܚܝܬܘܢ، ܬܩܬܩܘܢ ܘܒܬ ܦܐܫ ܦܬܝܚܐ ܐܠܘܟܘܢ. ܐܠܗܐ ܝܠܗ ܚܘܒܐ، ܫܡܥܢܐ ܕܨܠܘ̈ܬܢ، ܡܛܠܒܢ ܘܓܪܓ ܗܡܢܚ ܒܝܗ ܘܒܩܘܠܗ. ܫܒܘܩ ܫܟܪܚ ܠܗ ܡܪܝܐ ܐܠܗܐ، ܡܨܠܚ ܘܒܪܟܚ ܒܗܝܡܢܘܬܐ، ܡܢ ܟܠܗ ܝܘܡܢ̈ܐ ܗܠ ܫܘܠܡܐ ܕܙܒܢܐ. ܫܡܘܟ؟ ܫܡܥܘܢ ܩܒܪܝܢܝܐ. ܗܠ ܐܟܐ. ܪܘܡܘܢ ܠܚܘܠܐ. ܩܘܡܝ. ܗܡܝܙ. ܕܘܪܘܢ. ܕܘܪܘܢ. ܦܘܩ ܠܗ. ܡܪܢ، ܒܟܝܐ ܝܘܚ ܐܠܘܟ. ܗܐ ܫܩܘܠ ܫܬܝ. ܫܬܝ ܡܪܢ. ܝܐ ܒܟܬܬ̈ܐ ܕܐܘܪܫܠܡ، ܠܐ ܒܟܝܬܘܢ ܐܠܝ. ܒܟܝܡܘܢ ܥܠ ܓܢܘܟܘܢ، ܥܠ ܒܢܘܢܘܟܘܢ. ܐܢ ܒܝܠܢܐ ܬܠܝ ܠܗ ܗܕܟܐ ܒܥܒܕܐ ܝܢܐ، ܘܒܪܘܙܐ ܡܘܕܝ ܒܬ ܥܒܕܝ؟ ܐܠܗܐ ܗܝܪܘܟ، ܒܬ ܨܠܚ ܩܬܘܟ. ܒܒܐ، ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܡܘܬܒ ܠܗܘܢ ܟܬܘܬܐ ܠܥܠܠ ܡܢ ܪܫܗ: ܐܗܐ ܝܠܗ ܡܠܟܐ ܕܝܗܘܕܝ̈ܐ. ܦܪܩ ܓܢܘܟ ܐܢ ܡܠܟܐ ܕܝܗܘܕܝ̈ܐ ܝܘܬ. ܐܝܟ ܣܥܬ 12 ܟܘܬܪܐ، ܗܘܐ ܠܗ ܚܫܟܐ ܥܠ ܟܠܗ ܐܪܥܐ ܗܠ ܣܥܬ 3. ܣܬܪܐ ܕܗܝܟܠܐ ܦܝܫ ܠܗ ܦܪܝܛܐ ܡܢ ܒܝܬ ܦܠܓܐ. ܝܐ ܒܒܝ، ܓܘ ܐܝܕܬܘܟ ܣܦܘܝܐ ܝܘܢ ܪܘܚܝ. ܒܣܦܪܐ ܕܚܕܒܫܒܐ ܗܫ ܚܫܟܐ، ܐܬܐ ܠܗ ܡܪܝܡ ܡܓܕܠܝܬܐ ܠܩܒܪܐ ܘܚܙܐ ܠܗ ܟܐܦܐ ܡܘܚܕܪܐ ܡܢ ܦܘܡܐ ܕܩܒܪܐ. ܪܚܛ ܠܗ ܠܟܣ ܫܡܥܘܢ ܟܐܦܐ ܘܠܟܣ ܗܘ ܬܠܡܝܕܐ ܐܚܪܢܐ ܕܡܚܒ ܗܘܐ ܠܗ ܡܪܢ ܝܫܘܥ. ܫܩܝܠ ܠܗܘܢ ܡܪܢ ܡܢ ܩܒܪܐ ܘܠܐ ܝܘܢ ܒܝܕܥܝܐ ܐܝܟܐ ܝܢܐ ܡܘܬܒܗ. ܒܟܬܐ، ܩܡܘܕܝ ܝܘܬܝ ܒܒܟܝܐ؟ ܫܩܝܠ ܠܗܘܢ ܡܪܢ ܡܢ ܩܒܪܐ ܘܠܐ ܝܘܢ ܒܝܕܥܝܐ ܐܝܟܐ ܝܢܐ ܡܘܬܒܗ. ܒܟܬܐ، ܩܡܘܕܝ ܒܒܟܝܐ ܝܘܬܝ؟ ܠܡܢܝ ܒܛܥܝܐ ܝܘܬܝ؟ ܡܪܝ، ܐܢ ܐܢܬ ܝܘܬ ܫܩܝܠܗ، ܡܘܪ ܐܠܝ ܐܝܟܐ ܝܘܬ ܡܘܬܒܗ، ܐܘܦ ܐܢܐ ܒܬ ܫܩܠܢ ܠܗ. ܡܪܝܡ. ܪܒܘܢܝ. ܠܐ ܕܪܩܬ ܒܝܝ، ܣܒܒ ܗܫ ܠܐ ܝܘܢ ܣܝܩܐ ܟܣ ܒܒܝ. ܐܝܢܐ ܣܝ ܟܣ ܐܚܘܢܘ̈ܬܝ ܘܐܡܘܪ ܐܠܝܗܝ، ܒܐܙܠܐ ܝܘܢ ܟܣ ܒܒܝ ܘܒܒܘܟܘܢ ܘܟܣ ܐܠܗܝ ܘܐܠܗܘܟܘܢ. ܝܡܝ ܘܒܒܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܩܝܡ ܠܗ ܡܪܢ ܝܫܘܥ ܡܫܝܚܐ، ܩܝܡ ܠܗ ܓܠܒܢܐ ܥܠ ܡܘܬܐ، ܩܕ ܗܘܝ ܠܢ ܚܝ̈ܐ ܕܠܥܠܡ، ܘܗܘܚ ܝܪܘܬܐ ܕܡܠܟܘܬܐ ܕܒܒܐ ܫܡܝܢܝܐ. ܒܢܘܢ̈ܐ ܡܫܝܚܝ̈ܐ، ܒܢܘܢ̈ܐ ܡܠܝ̈ܐ ܗܝܡܢܘܬܐ، ܒܢܘܢ̈ܐ ܩܒܠܢ̈ܐ ܠܚܕ ܠܗܘ ܐܚܪܢܐ ܘܦܘܚܠܢ̈ܐ ܠܚܕ ܠܗܘ ܐܚܪܢܐ. ܚܘܒܐ، ܗܝܡܢܘܬܐ، ܣܒܪܐ ܘܦܘܠܚܢܐ ܛܒܐ. ܐܝܟ ܡܪܢ ܐܡܝܪܗ، ܦܠܘܚܘܢ ܕܚܙܝ ܦܘܠܚܢܘܟܘܢ ܛܒܐ، ܡܫܒܚܝ ܠܒܒܘܟܘܢ ܒܫܡܝܐ. ܚܩܪܐ ܘܪܘܡܪܡܐ ܕܒܒܐ ܐܠܗܐ ܒܪܝܢܐ ܕܟܠ. ܐܡܝܢ. ܝܗܠܐ ܕܟܢܪܐ ܕܪܘܚܐ، ܛܥܠܢ̈ܐ ܕܐܗܐ ܕܪܡܐ، ܒܬ ܩܪܝܢ ܫܡܗ ܘܒܬ ܦܩܕܝ ܩܕ ܝܕܥܝܬܘܢ ܡܢܝ ܩܡ ܥܒܕܝ ܠܗ ܐܝܐ ܕܪܡܐ ܙܥܘܪܬܐ ܩܐܠܘܟܘܢ. ܢܝܟܘܠܣ ܒܝܬ ܕܫܬܘ. ܐܫܘܪ ܝܣܪܝܠ. ܐܢܬܘܢܝ ܥܝܣܐ. ܪܘܡܬܐ ܦܬܝܘ. ܫܝܢܐ ܗܝܠܘ. ܓܒܪܝܠ ܓܝܘܪܓܝܣ. ܢܝܬܢ ܝܘܚܢܢ. ܓܘܢܬܢ ܝܘܚܢܢ. ܫܡܥܝܠ ܗܝܠܘ. ܪܝܟܪܕ ܓܝܘܪܓܝܣ، ܕܝܢܝܬܐ ܝܘܢܢ، ܐܫܘܪ ܐܘܕܝܫܐ، ܡܝܟܐܝܠܐ ܒܝܬ ܕܫܬܐ، ܟܝܦܢ ܝܘܚܢܢ، ܐܫܘܪܝܢܐ ܝܣܪܝܠ، ܙܝܥܐ ܝܘܚܢܢ، ܕܘܡܪܝܢܐ ܐܒܪܗܡ، ܐܢܓܠܝܢܐ ܥܝܣܐ، ܝܘܠܝܘܣ ܓܝܘܪܓܝܣ، ܪܘܙܒܝܠܐ ܕܘܝܕ، ܐܢܐ ܐܚܪܝܬܐ ܒܘܩܬܝ ܐܘܪܢܝܠܐ ܐܘܕܝܫܘ. ܚܕ ܟܦܐ ܚܝܠܢܐ ܩܐ ܝܡܝ. ܟܠܢ ܚܕܝܐ ܝܘܚ، ܒܝܘܟ ܡܙܝܘܚܐ ܝܘܚ، ܡܪܝܐ ܚܡܐ ܠܘܟ ܩܐ ܒܢܘܢ̈ܐ ܕܥܕܬܘܟ. ܪܥܝܢ ܚܒܝܒܐ ܡܪܝ ܡܐܪܝ، ܝܘܡܐ ܕܡܘܠܕܘܟ ܗܘܐ ܒܪܝܟܐ. ܛܠܒܚ ܡܢ ܟܠܗ ܣܝܥܬܐ ܕܥܘܡܪܐ ܫܪܟܝ ܥܡܢ. ܗܠܒܬ ܡܢܕܝ ܩܕܡܝܐ ܫܟܪܚ ܠܗ ܡܠܟܐ ܕܡܠܟ̈ܐ ܩܐ ܕܐܝܐ ܥܕܢܐ ܛܝܡܢܬܐ ܘܒܣܝܡܬܐ ܘܫܦܝܪܬܐ، ܕܐܟܝ ܝܠܗ ܒܦܠܚܐ ܓܘ ܕܐܢܐ ܡܠܐܟ̈ܐ ܙܥܘܪ̈ܐ، ܠܐܗܘܠ ܕܝܘܚ ܓܘܗ. ܐܢܐ ܗܡܘܢܐ ܝܘܢ ܓܘ ܕܥܬܝܕ ܪܥܝܐ ܛܒܐ ܐܝܓܗ ܕܝܗܒܠ ܠܢ ܒܘܫ ܙܘܕܐ ܦܪܣܬ ܒܨܚ ܒܘܫ ܙܘܕܐ ܦܠܚܚ. ܒܣ ܓܘ ܕܐܢܐ ܐܗܘܠܬܐ ܕܝܘܚ ܒܥܒܪܐ ܓܘܝܗܝ، ܫܟܪܚ ܠܗ ܪܥܝܐ ܛܒܐ، ܗܡܘܢܐ ܝܘܢ ܚܕ ܫܟܠܐ ܪܒܐ ܫܦܝܪܐ ܚܙܐ ܠܘܟܘܢ ܒܕܐܘܐ ܪܡܫܐ ܒܪܝܟܐ. ܒܥܝܢ ܚܕ ܟܦܐ ܚܝܠܢܐ ܩܐ ܣܝܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ. ܫܟܪܚ ܠܗ ܡܠܟܐ ܕܡܠܟ̈ܐ ܩܐ ܬܪܘܢܬܝ ܪܒܝܬ̈ܐ ܕܝܢܐ ܟܝܚ̈ܐ ܡܢ ܕܐܗܐ ܣܝܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ، ܐܝ ܕܝܠܗ ܪܒܝܬܐ ܣܡܝܪܐ ܐܘܕܝܫܘ. ܘܐܦ ܙܐ ܪܒܝܬܐ ܢܝܢܘܐ ܕܘܝܕ، ܚܕ ܨܦܐ ܚܝܠܢܐ ܩܐ ܬܪܘܢܬܝܗܝ. ܘܐܦ ܙܐ ܐܝܬܠܢ ܚܕ ܩܘܒܠܛܝܒܘܬܐ ܝܢ ܛܥܢܬܐ ܕܡܢܬܐ ܡܢ ܐܒܗ̈ܐ ܕܐܢܝ ܡܠܐܟ̈ܐ ܚܠܝ̈ܐ، ܕܗܘܝܐ ܝܢܐ ܒܡܝܐ ܟܠ ܝܘܡܐ ܕܥܪܘܒܬܐ ܘܒܕܐܝܐ ܥܕܢܐ ܐܚܪܝܬܐ ܘܒܝܘܡܐ ܕܫܒܬܐ ܩܕ ܥܒܕܝ practice ܩܐ ܕܐܗܐ دراما ܕܚܙܐ ܠܘܟܘܢ. ܚܕ ܨܦܐ ܚܝܠܢܐ ܩܐ ܟܠܗ ܐܒܗ̈ܐ. ܡܠܟܐ ܕܡܠܟ̈ܐ ܒܪܟ ܠܘܟܘܢ، ܡܠܟܐ ܕܡܠܟ̈ܐ ܢܛܪ ܐܢܝ ܡܠܐܟ̈ܐ ܚܠܝ̈ܐ ܕܣܗܕ̈ܐ ܕܙܡܪ̈ܐ ܕܟܢܪܐ ܕܪܘܚܐ، ܕܡܓܕ ܓܗܐ ܩܕܡܝܬܐ ܒܥܒܕܐ ܝܢܐ ܐܗܐ ܦܘܠܚܢܐ ܘܓܘ ܡܬܚܐ ܪܒܐ ܟܪܝܐ، ܐܝܢܐ ܗܡܘܢܐ ܡܣܙܓܪܝܬܘܢ ܥܡܝ ܩܕ ܥܒܕ ܠܗܘܢ ܚܕ ܫܘܠܐ ܪܒܐ ܫܦܝܪܐ. ܚܕ ܨܦܐ ܚܝܠܢܐ ܚܕܐ ܓܗܐ ܐܚܪܬܐ ܩܐ ܟܠܝܗܝ. ܡܨܠܝܬܘܢ ܘܗܡܫܐ ܬܟܪܝܬܘܢ ܓܘ ܨܠܘܬܘܟܘܢ ܠܟܗܢܐ ܕܡܪܥܝܬܐ ܗܘ ܕܝܠܗ ܡܩܠܣܐ ܩܫܝܫܐ ܣܪܓܘܢ ܒܒܐ ܘܡܩܠܣܐ ܩܫܝܫܐ ܐܝܣܚܩ ܪܘܝܠ. ܘܗܪ ܒܕܗܝ ܥܕܢܐ ܐܦ ܙܐ ܡܨܠܝܬܘܢ ܘܬܟܪܝܬܘܢ ܩܐ ܟܠܗ ܡܫܡܫܢ̈ܐ ܓܘܝܐ ܕܝܢܐ ܥܒܝܕܐ ܚܠܡܬ، ܒܥܒܕܐ ܚܠܡܬ ܓܘ ܕܐܗܐ ܡܪܥܝܬܐ. ܚܕ ܨܦܐ ܚܝܠܢܐ ܩܐ ܟܠܗ ܫܡܫ̈ܐ. ܘܟܠܗ ܣܝܥܬ̈ܐ ܕܝܢܐ ܦܠܝܚܐ ܘܒܦܠܚܐ ܠܐܕܝܘܡ ܡܘܕܠܐ ܒܚܘܒܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠܗ ܣܝܥܬ̈ܐ، ܐܢ ܝܠܗ ܕܥܘܡܪܐ، ܐܢ ܣܝܥܬܐ ܕܪܥܝܐ ܛܒܐ، ܐܢ ܣܝܥܬܐ ܕܥܠܝܡܘܬܐ، ܐܢ ܣܝܥܬܐ ܕܢܫ̈ܐ، ܐܢ ܣܝܥܬܐ ܕܙܡܪ̈ܐ، ܐܢ ܕܓܘܪ̈ܐ ܘܐܢ ܙܥܘܪ̈ܐ، ܩܐ ܟܠܗ ܣܝܥܬ̈ܐ ܚܕ ܨܦܐ ܚܝܠܢܐ ܐܢ ܙܚܡܬ ܠܐ ܗܘܝܐ. ܘܚܕ ܡܢ ܢܝܫܢܩ̈ܐ ܕܣܝܒܘܬܐ، ܒܪܢܫܐ ܫܪܐ ܡܢܫܘܝܐ. ܐܢܐ ܕܘܙܘܬܐ ܗܪ ܠܐ ܝܘܢ ܗܘܐ ܒܬܟܪܐ ܝܗܘܐ ܒܬ ܝܠܕܝ، ܐܚܟܝ ܟܡܐ ܕܝܗܘܐ messages ܐܬܝܐ ܐܕܝܘܡ، ܒܐܬܝܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܐܚܟܝ ܡܢ ܐܘܣܬܪܠܝܐ، ܐܘܦ ܡܢ overseas ܝܗܘܐ ܒܐܬܝܐ ܐܡܪܐ happy birthday. ܐܡܪܝ ܐܚܘܢܝ ܐܚܬܘܢ ܕܝܬܘܢ ܒܘܫ ܒܬܟܪܐ ܡܢ ܕܝܘܢ ܐܢܐ ܒܬܟܪܐ. ܦܕܘܢܐ ܥܒܝܕܐ ܐܝܐ surprise ܕܝܠܗ ܒܬ ܝܠܕܐ، ܐܘܐ ܐܠܗܐ ܡܒܪܟ ܠܘܟܘܢ ܟܠܘܟܘܢ ܥܙܝܙ̈ܐ ܕܠܒܢ، ܐܠܗܐ ܢܛܪ ܠܘܟܘܢ ܘܚܡܝ ܠܘܟܘܢ ܩܬܢ. ܐܢܐ ܒܐܡܪܢ ܐܕܝܘܡ ܗܘܐ ܠܝ 7 ܫܢ̈ܐ. Because ܒܥܝܢ ܙܡܪܢ ܡܢ ܣܝܥܬܐ ܕܙܡܪ̈ܐ ܕܐܢܝ ܝܠ̈ܐ ܫܘܠܐ. So، ܐܦ ܐܢܐ ܒܥܝܢ ܕܥܪܢ ܗܘܢ ܚܕ ܝܠܐ ܙܥܘܪܐ، ܐܝܟ ܕܡܪܢ ܐܡܝܪܗ ܐܢ ܠܐ ܕܥܪܝܬܘܢ ܗܘܝܬܘܢ ܡܐܟ ܝܠ̈ܐ ܙܥܘܪ̈ܐ ܠܐ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܦܫܟܪܢܘܟܘܢ ܟܠܘܟܘܢ ܡܘܚܒ̈ܝ. ܚܕ نصيحة ܐܚܪܝܬܐ ܒܐܡܪܢܗ، ܚܘܒܐ ܝܠܗ أساس ܕܟܠ ܚܕ ܡܢܕܝ. ܛܠܘܒܘܢ ܡܢ ܡܠܟܐ ܕܡܠܟ̈ܐ ܕܗܡܫܐ ܚܘܒܐ ܕܝܗ ܡܫܪܝ ܠܗ ܓܘ ܠܒܘ̈ܬܐ ܕܟܠܢ، ܗܡܫܐ ܚܘܒܐ ܕܝܗ ܗܘܐ أساس ܕܚܝܘܬܢ ܟܠܢ، ܩܕ ܡܓܕ ܡܨܚ ܦܠܚܚ ܩܬܗ ܘܓܘܓܚ ܒܚܒܪܐ ܕܝܗ. ܗܘ ܚܘܒܐ ܗܘܐ ܢܛܪܢܘܟܘܢ، ܗܘ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܚܡܝܢܘܟܘܢ ܘܦܨܝܢܘܟܘܢ ܡܢ ܒܝܫܐ ܘܚܝܠܘ̈ܬܐ، ܘܗܡܫܐ ܚܙܚ ܦܘܠܚܢ̈ܐ ܫܦܝܪ̈ܐ ܪ̈ܘܚܢܝܐ ܦܝܫܐ ܥܒܝܕܐ ܩܐ ܚܩܪܐ ܕܡܪܢ. ܚܕܐ ܓܗܐ ܐܚܪܬܐ ܒܛܠܒܢ ܚܕ ܨܦܐ ܚܝܠܢܐ ܩܐ ܣܝܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ، ܘܩܐ ܟܠܘܟܘܢ ܡܘܚܒ̈ܝ. ܐܦ ܙܐ ܚܕ ܨܦܐ ܚܝܠܢܐ ܩܐ ܡܝܩܪܐ ܓܘܢܝ ܒܪܝܟܐ ܕܝܠܗ ܡܓܕ ܦܠܝܚܐ ܘܗܝܪܐ ܪܒܐ ܪܒܐ. ܗܘ ܒܣܝܡܐ ܘܐܠܗܐ ܢܛܪܗ ܘܢܛܪ ܟܠܦܬܗ. ܗܕܝܐ ܒܬ ܦܪܡܚ ܠܗ ܟܝܟܐ ܘܚܫܒܢ ܠܐ؟ ܦܪܡܚ ܠܗ ܟܝܟܐ؟ ܚܕ ܕܫܢܐ؟ ܐܝ ܩܘܪܒܢܐ. ܐܝ، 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 ܠܒܝ ܚܠܦܐ، ܠܒܝ ܚܠܦܐ. ܐܝ ܡܘܕܝ ܝܠܗ ܚܬܝ؟ ܐܗܐ ܝܠܗ ܕܫܢܐ ܡܢ ܝܗܠܐ ܝܢ ܣܝܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ. ܘܐܘܐ ܕܫܢܐ ܝܠܗ ܚܕ ܨܠܝܒܐ ܪܒܐ ܫܦܝܪܐ. ܘܡܪܝ ܡܪܝ ܒܛܠܒܐ ܝܠܗ ܩܕ ܐܘܐ ܚܝܠܐ ܕܨܠܝܒܐ ܡܪܢܝܐ ܗܘܐ ܢܛܪܢܘܟܘܢ ܚܝܐ ܚܠܦܘܟܘܢ، ܘܐܠܗܐ ܚܡܝ ܠܘܟܘܢ ܩܐ ܡܪܝ ܡܪܝ ܘܟܠܘܟܘܢ، ܘܗܡܫܐ ܡܪܝ ܡܪܝ ܚܙܐ ܠܘܟܘܢ ܗܕܟܐ ܚܕܝܐ ܘܦܨܝܚܐ ܘܦܠܚܐ ܩܐ ܡܪܢ ܝܫܘܥ ܡܫܝܚܐ. ܐܡܝܢ، ܐܡܝܢ، ܐܡܝܢ. ܗܠܠܘܝܐ ܩܐ ܫܡܐ ܕܝܫܘܥ ܢܨܪܝܐ. ܐܠܗܐ ܢܛܪܘܟܘܢ ܘܚܡܝ ܠܘܟܘܢ ܗܡܫܐ ܩܬܢ. ܗܘܝܬܘܢ ܒܣܝܡܐ ܪܒܐ. ܐܝܬ ܚܕ ܦܪܨܘܦܐ ܛܠܒ ܠܗ ܡܢܢ ܕܐܬܐ ܘܡܩܪܒ ܩܐܠܘܟ ܚܕ ܕܫܢܐ ܐܘܦ ܐܘܢ. ܝܠܗ ܚܕ ܡܢ ܡܗܝܡܢܢ̈ܐ ܘܐܬܝܢ̈ܐ ܕܝܘܠܦܢܐ ܡܫܝܚܝܐ ܝܘܡܢ̈ܐ ܕܬܪܘܫܒܐ، ܡܝܩܪܐ ܓܢܢ ܝܘܚܢܢ. ܦܩܕ ܠܐܟܐ please، ܐܝܬ ܠܗ ܚܕ ܕܫܢܐ ܩܐܠܘܟ ܟܣܝ. ܐܠܗܐ ܢܛܪܘܟܘܢ، ܐܠܗܐ ܢܛܪܘܟ ܥܙܝܙ ܓܢܢ ܘܚܡܝ ܠܘܟ ܩܬܢ. ܥܙܝܙܐ ܓܢܢ ܝܠܗ ܡܢ ܕܐܢܝ ܩܕܡܝ̈ܐ ܕܐܬܝ ܠܝܘܠܦܢܐ ܡܫܝܚܝܐ ܟܠ ܬܪܘܫܒܐ، ܝܗܘܐ ܝܬܝܒܐ ܠܩܕܡܐ ܘܩܠܡܐ ܘܘܪܩܐ ܒܐܝܕܗ ܘܒܟܬܒܐ ܡܘܕܝ ܝܠܗ ܚܒܪܐ ܕܐܠܗܐ ܦܝܫܐ ܡܘܡܛܝܐ ܩܬܗ. ܒܚܝܠܐ ܕܐܠܗܐ ܗܘܝܬܘܢ ܒܐܬܝܐ ܠܝܘܠܦܢܐ ܡܫܝܚܝܐ، ܐܢ ܝܘܡܐ ܬܪܘܫܒܢܐ، ܗܕܝܐ ܝܠܗ ܒܗܘܝܐ ܠܐܟܐ ܓܘ ܥܘܡܪܐ ܩܐ 7:30 ܒܪܡܫܐ، ܝܢ ܝܘܡܢ̈ܐ ܕܪ̈ܘܝܬܐ، ܐܦ ܙܐ ܠܐܟܐ ܓܘ ܥܘܡܪܐ ܩܐ ܣܥܬ 8 ܒܪܡܫܐ. ܗܘܝܬܘܢ ܒܣܝܡ̈ܐ ܩܐ ܚܘܒܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܘܐ ܩܕܪܐ ܕܝܬܘܢ ܡܬܘܝܗ ܥܠܢ، ܘܥܠ ܟܗܢ̈ܐ ܘܥܠ ܫܡܫ̈ܐ. ܐܠܗܐ ܢܛܪܘܟܘܢ، ܚܡܝ ܠܘܟܘܢ. ܚܕ ܨܦܐ ܚܝܠܢܐ ܚܕܐ ܓܗܐ ܐܚܪܬܐ ܩܐ ܕܐܢܝ ܡܠܐܟ̈ܐ ܙܥܘܪ̈ܐ. ܟܣܝ، ܗܠܐ ܠܐ ܨܠܬ، ܗܠܐ ܐܝܬ ܚܕ ܡܢܕܝܢ̈ܐ ܐܚܪܢܐ. ܗܠܐ ܠܐ ܨܠܚ؟ ܠܐ. ܡܐ ܡܚܟܝܬܐ ܝܠܗ؟ ܚܬܢ ܚܘܐ ܒܥܝܐ ܝܗܒܐ ܠܘܟ ܚܕ ܫܘܟܢܐ ܐܚܪܢܐ، ܦܩܕ ܚܬܢ. ܥܙܝܙܬܐ ܚܘܐ. Thank you حبيبي، thank you ܚܝܝ. ܐܠܗܐ ܡܒܪܟ ܠܟ، ܐܠܗܐ ܢܛܪ ܠܟ، ܐܠܗܐ ܚܡܝ ܠܟ. Thank you, thank you, thank you, thank you. ܐܠܗܐ ܢܛܪ ܠܟ. ܐܢܐ ܐܚܟܝ ܚܕ ܡܢܕܝ ܒܬ ܬܢܢ، ܘܐܢܐ ܘܪ̈ܕܐ ܫܦܝܪ̈ܐ ܝܢܐ، ܐܚܟܝ ܐܚܬܘܢ ܟܠܘܟܘܢ ܝܬܘܢ ܒܘܫ ܫܦܝܪ̈ܐ ܡܢ ܕܐܢܐ ܘܪ̈ܕܐ. ܐܠܗܐ ܢܛܪܘܟܘܢ، ܐܚܬܘܢ ܝܬܘܢ ܘܪ̈ܕܐ ܕܝܝ. ܐܠܗܐ ܚܡܝ ܠܘܟܘܢ ܩܬܝ. ܗܕܝܐ ܡܨܬ ܦܩܕܬ ܩܛܥܬ ܠܝ ܟܝܟܐ. ܐܢ ܠܐ ܗܘܝܐ ܙܐ. It's all right. ܝܐ ܪܥܝܐ ܛܒܐ. ܐܝ ܐܡܪܝ، ܐܝܓܗ ܕܐܬܝܐ ܩܐ ܦܪܡܬܐ ܕܟܝܟܐ ܐܡܪܝ you make a wish. ܐܢܐ ܠܐ ܫܒܩܢ ܓܘ ܠܒܝ، ܒܐܡܪܢ ܒܩܠܐ ܪܡܐ، ܒܛܠܒܢ ܡܢܘܟ ܝܐ ܒܒܝ ܫܡܝܢܐ، ܡܪܝ ܘܐܠܗܝ ܝܫܘܥ ܡܫܝܚܐ، ܬܓܐ ܕܪܫܝ ܘܒܗܪܐ ܕܥܝܢܝ، ܕܘܫܬܐ ܕܝܝ ܝܠܗ ܕܢܛܪܬ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ ܩܕܝܫܬܐ ܘܕܐܗܐ ܡܪܥܝܬܐ ܙܥܘܪܬܐ ܘܚܠܝܬܐ، ܚܡܬ ܠܗܘܢ ܗܡܫܐ، ܦܨܬ ܠܗܘܢ ܡܢ ܒܝܫܐ ܘܚܝܠܘ̈ܬܐ. ܡܠܟܐ ܕܡܠܟ̈ܐ، ܒܪܙܝܐ ܕܝܘܟ ܗܘ ܝܘܡܐ ܐܬܐ ܕܥܘܡܪܐ ܦܐܫ ܒܢܝܐ ܩܐ ܚܩܪܐ ܕܫܡܘܟ ܩܕܝܫܐ، ܘܩܐ ܚܩܪܐ ܐܦ ܙܐ ܕܝܡܘܟ ܓܢܒܪܬܐ ܬܓܐ ܕܪܫܢ ܟܠܢ ܡܪܬܝ ܡܪܝܡ ܒܬܘܠܬܐ ܒܗܪܐ ܕܥܝܢܢ ܘܚܩܪܐ ܕܠܒܘ̈ܬܢ ܟܠܢ، ܘܐܦ ܙܐ ܩܐ ܐܝܩܪܐ ܕܒܪܘܢܘܟ ܘܓܘ ܣܗܕܐ ܢܨܝܚܐ ܡܪܝ ܓܝܘܪܓܝܣ ܓܢܒܪܐ، ܒܨܠܘ̈ܬܐ ܕܝܡܐ ܓܢܒܪܬܐ ܘܡܪܝ ܓܝܘܪܓܝܣ ܟܠܗ ܩܕܝܫܐ، ܝܐ ܡܫܝܚܝ، ܢܛܪܬ ܠܡܪܥܝܬܘܟ ܘܚܡܬ ܠܗ ܘܦܨܬ ܠܗ ܡܢ ܒܝܫܐ ܘܚܝܠܘ̈ܬܗ. ܗܡܫܐ ܗܘܝ ܚܕܝܐ ܘܦܨܝܚܐ ܒܝܘܟ، ܗܡܫܐ ܚܘܒܘܟ ܗܘܐ ܓܘ ܠܒܘ̈ܬܐ، ܗܡܫܐ ܗܘܝ ܒܓܘܓܐ ܓܘ ܐܘܪܚܘܟ، ܣܒܒ ܠܝܬܢ ܐܘܪܚܐ ܐܠܐ ܐܢܬ ܝܐ ܡܫܝܚܝ. ܦܪܦܘܠܐ ܝܘܢ ܒܫܦܘܠܠܐ ܕܐܩܠܬܘܟ ܐܢ ܩܕܝܫ̈ܐ، ܕܫܡܥܬ ܠܗ ܩܠܐ ܕܐܗܐ ܚܛܝܐ ܡܪܝ ܡܪܝ، ܘܡܪܚܡܬ ܥܠ ܟܠܢ، ܘܫܪܬ ܓܘܢ ܟܠܢ، ܘܒܪܘܚܘܟ ܩܕܝܫܐ، ܘܒܚܘܒܘܟ ܐܠܗܝܐ، ܘܒܙܩܝܦܘܟ ܡܪܢܝܐ، ܘܒܕܡܘܟ ܙܟܝܐ، ܐܢܬ ܝܘܬ ܢܛܘܪܐ، ܐܢܬ ܝܘܬ ܚܡܝܢܐ، ܐܢܬ ܝܘܬ ܒܢܝܢܐ، ܘܐܢܬ ܝܘܬ ܗܡܫܐ ܒܒܢ ܫܡܝܢܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ، ܐܡܝܢ. ܐܠܗܐ ܢܛܪܘܟܘܢ ܡܘܚܒ̈ܝ، ܐܠܗܐ ܢܛܪܘܟܘܢ. ܡܠܦܬܐ ܡܪܝ ܡܪܝ، ܡܘܠܕܘܟ ܗܘܐ ܒܪܝܟܐ ܘ100 ܫܢ̈ܐ ܐܚܪ̈ܢܐ ܚܕܝܐ ܘܦܨܝܚܐ. ܒܚܘܒܐ ܕܡܪܢ ܘܡܢ ܚܝܢ ܠܚܝܘܟ. ܝܗܠܐ ܕܟܢܪܐ ܕܪܘܚܐ ܡܚܘܒܐ ܝܢܐ ܕܡܩܪܒܝ ܩܬܘܟ ܚܕ ܫܘܟܢܐ ܐܚܪܢܐ، ܢܣܒܐ ܕܝܘܡܐ ܕܡܘܠܕܘܟ، ܒܥܘܢܝܬܐ ܘܪܕܐ ܕܒܝܬܢ. ܝܠܘܦ̈ܐ ܕܟܢܪܐ ܕܪܘܚܐ ܠܡܬܚܐ ܕܚܕ ܫܢܬܐ ܘܫܒܥܐ ܝܪ̈ܚܐ ܦܠܚ ܠܗܘܢ ܘܟܫܚ ܠܗܘܢ، ܘܗܕܝܐ ܒܥܝܢ ܐܡܪܢ ܩܬܝܗܝ ܒܣܡܐ ܓܢܘܟܘܢ ܘܡܪܝܐ ܚܡܝ ܠܘܟܘܢ ܗܡܫܐ، ܒܢܘܢ̈ܐ ܡܗܘܡܢ̈ܐ ܩܐ ܡܠܟܢ ܘܦܪܘܩܢ ܝܫܘܥ ܡܫܝܚܐ، ܘܩܐ ܥܕܬܢ ܩܕܝܫܬܐ. ܒܢܘܢ̈ܝ ܒܪܘܚܐ، ܝܒܥܝܢܘܟܘܢ ܪܒܐ. ܗܕܝܐ ܦܩܕ ܚܣܝܘܬܗ ܩܐ ܦܠܝܬܐ ܕܫܘܟܢ̈ܐ ܕܝܠܘܦ̈ܐ ܥܡ ܣܗܕܘ̈ܬܐ ܕܝܗܝ. ܒܣܝܡܐ ܪܒܐ. ܦܩܕ ܟܣܝ. ܦܩܕ ܝܠܘܦܐ ܐܫܘܪ ܝܣܪܝܠ. ܐܫܘܪ ܥܒܕܝܫܘܥ. ܓܘܢܬܢ ܝܘܚܢܢ. ܟܝܦܢ ܝܘܚܢܢ. ܙܐ ܠܒܫܬܐ ܫܦܝܪܬܐ. Congratulations. ܓܒܪܝܐܠ ܓܝܘܪܓܝܣ، ܓܒܝ. هلا، هلا، congratulations. والمليوز الكاية الهدية. ܙܝܐ ܝܘܚܢܢ. The youngest. ܘܙܥܘܪܐ ܕܟܠܗ ܝܗܠܐ ܕܟܢܪܐ ܕܪܘܚܐ. ܐܢܬܘܢܝ ܥܝܣܐ. ܝܘܚܢܢ ܡܥܡܕܢܐ. ܠܐ، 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 ܓܠܕܐ ܝܠܗ، ܓܠܕܐ ܝܠܗ. ܐܝܐ ܝܠܗ ܣܥܪܐ ܕܓܘܡܠܐ. ܢܝܬܢ ܝܘܚܢܢ. ܐܢܓܠܝܢܐ ܥܝܣܐ. ܪܘܙܒܝܠܐ ܕܘܝܕ. هلا، هلا. ܐܫܘܪܝܢܐ ܝܣܪܝܠ. ܪܘܡܬܐ ܦܬܝܘ. ܐܝܐ ܡܪܝܘܡܬܝ ܝܠܗ، ܡܪܝܘܡܬܝ. هلا، هلا. ܫܝܢܐ ܗܝܠܘ. ܚܕ ܨܦܐ ܚܝܠܢܐ ܩܐ ܫܝܢܐ. I love you. ܫܡܐܝܠ ܗܝܠܘ. ܐܘܪܢܝܠܐ ܥܒܕܝܫܘܥ. ܕܘܡܪܝܢܐ ܐܒܪܗܡ. ܚܕ ܨܦܐ ܚܝܠܢܐ ܩܐ ܕܘܡܪܝܢܐ. ܕܢܝܬܐ ܝܘܢܢ. ܐܠܝܢܝ ܝܥܩܘܒ. ܐܠܝܢܝ ܠܐ ܝܠܗ ܠܐܟܐ ܐܕܝܘܡ ܝܘܡܐ، ܗܘܠܗ ܣܘܦܪܬܐ ܠܥܝܪܩ. ܥܡܬܐ ܕܝܗ ܐܢ ܦܩܕܐ ܠܐܟܐ ܡܘܢܐ، ܫܩܠܐ ܠܗ ܡܢ ܓܒܗ، please. ܡܘܢܐ ܠܐܟܐ ܝܠܗ؟ ܢܝܟܘܠܣ ܒܝܬ ܕܫܬܘ. ܢܝܟܘܠܣ. ܐܘܐ ܝܠܗ ܝܫܘܥ ܢܨܪܝܐ، ܦܓܪܓ ܒܪܟܢ ܩܕܡܝܬܐ. ܡܝܟܐܝܠܐ ܒܝܬ ܕܫܬܐ. ܪܝܟܪܕ ܓܝܘܪܓܝܣ. Happy last، ܝܘܠܝܘܣ ܓܝܘܪܓܝܣ. ܒܣܝܡܐ ܪܒܐ ܟܣܝ، ܐܢ ܐܝܬܠܘܟ ܚܕܐ ܗܡܙܡܬܐ، ܦܩܕ ܠܢ. ܒܣ ܚܒܪܐ ܐܚܪܝܐ ܒܟܪܝܘܬܐ، ܚܕ 10 ܣܥܬ̈ܐ ܠܐ ܙܘܕܐ. ܚܕ ܨܦܐ ܚܝܠܢܐ ܩܐ ܪܒܝܬܐ ܣܡܝܪܐ ܥܒܕܝܫܘܥ ܘܢܝܢܘܐ ܕܘܝܕ. ܓܘ ܕܐܗܐ ܡܬܚܐ ܪܒܐ ܟܪܝܐ، ܕܡܓܕ ܝܥܢܝ ܥܒܕ ܠܗܘܢ ܚܕ ܫܘܠܐ ܪܒܐ ܪܒܐ ܓܢܒܪܐ ܘܛܝܡܢܐ ܘܫܦܝܪܐ. ܘܗܡܘܢܐ ܝܘܢ ܐܝܐ ܝܠܗ ܫܪܝܬܐ ܩܐ ܥܕܢܬ̈ܐ ܐܚܪ̈ܢܐ ܪܒܐ ܕܐܬܝ ܕܡܩܪܒܝ ܩܐ ܟܠܢ ܦܘܠܚܢ̈ܐ ܒܘܫ ܫܦܝܪ̈ܐ ܘܒܘܫ ܛܝܡܢ̈ܐ ܘܒܘܫ ܓܘܪ̈ܐ ܘܒܘܫ ܓܘܪ̈ܐ ܓܘ ܡܢܬܝܬܐ ܗܡܫܐ ܗܘܝܐ. ܟܠ ܚܕ ܡܢܕܝ ܕܒܪܢܫܐ ܥܒܕ ܠܗ ܩܐ ܪܥܝܐ ܛܒܐ، ܠܝܬܢ ܒܘܫ ܛܝܡܢܐ ܡܢܗ، ܒܘܫ ܒܣܝܡܐ ܡܢܗ ܡܘܚܒ̈ܝ. ܣܒܒ ܐܝܐ ܕܘܢܝܐ ܝܠܗ ܒܛܠܬܐ ܘܥܒܪܢܬܐ ܝܠܗ، ܐܚܟܝ ܫܡܐ ܕܝܫܘܥ ܢܨܪܝܐ ܘܦܘܠܚܢܐ ܕܝܗ ܗܠ ܐܒܕ ܙܒܢܐ ܝܠܗ ܦܝܫܢܐ. ܦܐ ܟܐܒܘ ܩܐ ܗܕܟܐ ܡܠܦܢ̈ܐ، ܟܐܒܘ ܩܐ ܗܕܟܐ ܡܠܐܟ̈ܐ ܙܥܘܪ̈ܐ، ܘܟܐܒܘ ܩܐ ܐܒܗ̈ܐ ܕܐܢܐ ܡܠܐܟ̈ܐ ܙܥܘܪ̈ܐ ܕܝܢܐ ܐܦ ܙܐ ܟܝܚ̈ܐ ܘܠܘܒܠܐ ܘܡܝܐ ܟܠܗ ܐܝܐ ܥܕܢܐ. ܛܥܢܢܐ ܕܡܢܬܐ ܝܘܚ ܐܝܟ ܪܥܝܐ ܕܐܝܐ ܥܕܬܐ، ܛܥܢܢܐ ܕܡܢܬܐ ܝܘܚ ܡܢ ܟܠܘܟܘܢ ܐܒܗ̈ܐ ܕܝܬܘܢ ܡܓܕ ܒܟܟܚܐ ܘܒܥܒܪܐ ܒܕܐܝܐ ܩܝܪܬ ܘܡܡܛܘܝܐ ܒܢܘܢܘܟܘܢ ܒܢܬܘܟܘܢ ܟܠ ܫܒܘܥܐ ܩܐ ܕܐܗܐ ܝܘܠܦܢܐ ܘܩܐ ܕܐܗܐ ܕܫܢܐ ܛܝܡܢܐ ܕܡܩܪܒܝ ܠܗ ܩܐ ܟܠܢ. ܦܐ ܒܛܠܒܢ ܡܢ ܡܠܟܐ ܕܡܠܟ̈ܐ ܕܢܛܪ ܠܘܟܘܢ ܐܚܬܘܢ ܐܒܗ̈ܐ ܩܐ ܕܐܘܐ ܦܘܠܚܢܐ ܘܐܘܐ ܫܟܠܐ ܫܦܝܪܐ ܕܝܬܘܢ ܡܩܪܘܒܐ ܩܐ ܟܠܢ. ܚܕܐ ܓܗܐ ܐܚܪܬܐ ܒܣܝܡܐ ܪܒܝ، ܒܣܝܡܐ ܟܠܗ ܐܝܐ ܣܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ، ܝܢ ܚܒܪܐ ܕܝܗܠܐ، ܚܒܪܐ ܕܝܗܠܐ ܒܠܟܐ ܕܠܐ ܝܬܘܢ ܒܠܕ ܝܥܢܝ ܡܥܢܝܐ ܣܥܬܐ ܕܙܡܪ̈ܐ. ܝܐ؟ ܦܐ ܚܒܪܐ ܕܝܗܠܐ ܝܥܢܝ ܣܥܬܐ ܕܙܡܪ̈ܐ ܕܟܢܪܐ ܕܪܘܚܐ. ܐܝܢܐ ܚܒܪܐ ܕܝܗܠܐ ܝܠܗ ܒܘܫ ܫܪܪܐ ܒܠܫܢܐ ܕܝܢ ܐܪܡܝܐ ܡܢ ܣܥܬܐ ܕܙܡܪ̈ܐ. ܦܐ ܟܐܒܘ ܩܐ ܟܠܗ ܘܚܕ ܨܦܐ ܚܝܠܢܐ ܚܕܐ ܓܗܐ ܐܚܪܬܐ ܩܬܝܗܝ. ܩܐ musician ܓܘܢܝ ܒܪܝܟܐ ܥܙܝܙܐ، ܚܕ ܨܦܐ ܚܝܠܢܐ. ܘܩܐ ܓܪܫܢܐ ܕvideo ܐܦ ܙܐ ܚܕ ܨܦܐ ܚܝܠܢܐ ܟܠܗ، ܥܙܝܙܐ ܫܠܝܡܘܢ ܡܬܝ ܘܟܠ ܐܚܘܢܘ̈ܬܐ ܕܝܢܐ ܥܡܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܘܐܠܗܐ ܢܛܪ ܠܘܟܘܢ ܩܬܢ ܗܡܫܐ. ܐܠܗܐ ܡܒܪܟ ܠܘܟܘܢ. ܒܚܘܬܡܐ ܕܐܗܐ ܙܘܝܚܐ ܪܘܚܢܝܐ ܒܗܝܒܝ ܝܘܚ ܚܕܐ ܠܘܟܘܢ ܚܕܐ ܥܕܢܐ ܪܘܚܢܝܬܐ ܛܝܡܢܬܐ ܘܡܚܕܝܢܬܐ ܡܠܝܬܐ ܡܢ ܚܘܒܐ ܕܒܪܝܢܐ. ܪܡܫܘܟܘܢ ܗܘܐ ܒܪܝܟܐ ܡܠܝܐ ܒܘܪ̈ܟܬܐ، ܥܡ ܚܘܒܢ ܘܐܝܩܪܢ ܝܠ̈ܐ ܕܟܢܪܐ ܕܪܘܚܐ. ܚܣܝܘܬܗ ܡܪܝ ܡܪܝ، ܒܬ ܛܠܒܚ ܚܕܐ ܓܗܐ ܐܚܪܬܐ ܒܩܠܘܟ ܡܚܢܝܢܐ، ܚܬܡܬ ܠܗ ܐܗܐ ܙܘܝܚܐ ܒܚܕܐ ܨܠܘܬܐ. ܒܣܝܡܐ ܪܒܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܐ ܠܝܘܡܢ̈ܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܠܚܝܒܝܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܛܠ ܕܝܠܟ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ، ܐܡܝܢ. ܐܠܗܐ ܢܛܪ ܠܘܟܘܢ ܘܟܐܒܘ ܩܐ ܟܠܗ. ܒܣܝܡܐ ܪܒܐ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܚܝܒܝܢ. ܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ. ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܒܘܪܟܐ ܕܪܥܝܐ ܛܒܐ ܗܡܫܐ ܗܘܝ ܓܘ ܚܝܘܟܘܢ، ܐܠܗܐ ܢܛܪ ܠܘܟܘܢ ܩܬܢ ܗܡܫܐ ܘܢܛܪ ܐܢܝ ܡܠܐܟ̈ܐ ܙܥܘܪ̈ܐ ܕܝܢܐ ܡܩܪܘܒܐ ܐܗܐ ܡܢܕܝ ܫܦܝܪܐ ܩܐ ܟܠܢ.